ໜຶ່ງ ໝັ່ນປະຊຸມກັນເນືອງນິດ, ເມື່ອປະຊຸມພ້ອມພຽງກັນປະຊຸມ, ເມື່ອເລີກປະຊຸມພ້ອມພຽງກັນເລີກ, ຮ່ວມກັນທຳກິດທີ່ສົງຈະພຶງທຳ, ໄມ່ບັນຍັດສິ່ງທີ່ພະພຸດທະເຈົ້າໄມ່ໄດ້ບັນຍັດໄວ້, ໄມ່ເລີກຖອນຂໍ້ທີ່ພະພຸດທະອົງຊົງບັນຍັດໄວ້ແລ້ວ. ພິກສຸເຫຼົ່າໃດເປັນຜູ້ໃຫຍ່ເປັນປະທານໃນສົງ, ເຄົາລົບພິກສຸເຫຼົ່ານັ້ນ, ເຊື່ອຟັງຖ້ອຍຄຳຂອງທ່ານ, ຍິນດີໃນເສນາສະນະອັນທ່ານຈັດໄວ້ໃຫ້ແລ້ວຢ່າງໃດ. ເພິ່ງຕັ້ງໃຈຢູ່ວ່າ ເພື່ອນພິກສຸສາມະເນນຊຶ່ງເປັນຜູ້ມີສິນ ທີ່ຍັງໄມ່ມາ ຂໍໃຫ້ມາ, ທີ່ມາແລ້ວຂໍໃຫ້ຢູ່ເປັນສຸກ. ນີ້ຄືຄວາມຈະເລີນຂອງພະເດ້. ທ່ານຈົ່ງເປັນຜູ້ມີຄວາມສຸກ ມີອາຍຸຍືນ. ຈະເລີນສຸກ ຈະເລີນທຳ ສັດທາສາທຸຊົນທຸກທ່ານທຸກຄົນເນາະ ທີ່ເຂົ້າມາໃນວັດປ່າໜອງໄຮໃນເຊົ້າມື້ນີ້. ຫຼັງຈາກບໍ່ໄດ້ພົບກັນຫຼາຍມື້ທີ່ຜ່ານມາ ຕັ້ງແຕ່ງານທຳບຸນລວມຍາດ ເພື່ອອຸທິດສ່ວນບຸນກຸສົນໃຫ້ແກ່ບຸບພະກາລີຊົນ ຫຼາຍວັນແລ້ວທີ່ບໍ່ໄດ້ພົບກັນ. ພົບກັນໃນເຊົ້າມື້ນີ້ກະເປັນມື້ວັນທີ 8 ມິຖຸນາຍົນ 2568. ອີກບໍ່ກີ່ວັນຂ້າງໜ້າ ປະມານເດືອນເນາະ ປະມານເດືອນກວ່າໆບໍ ກໍຈະເຂົ້າພັນສາແລ້ວ. ການເຂົ້າພັນສາກໍຕ້ອງຕັ້ງໃຈເດ້ ການເຂົ້າພັນສາເປັນເລື່ອງຂອງພະຢູ່ກໍຈິງ ພະເຂົ້າພັນສາ ແຕ່ວ່າໂຍມກໍຕ້ອງຕັ້ງໃຈ. ໂຍມຕັ້ງໃຈຫຍັງວ່າຊັ້ນ? ຕັ້ງໃຈບຳເພັນກຸສົນ ບຳເພັນບຸນ ເພາະວ່າພະໃນຊ່ວງຂອງການເຂົ້າພັນສາກໍຈະມີການຂໍ້ວັດຂໍ້ປະຕິບັດ ມັນກໍຈະເພີ່ມຂຶ້ນ ເພີ່ມຂຶ້ນ. ໃນຊ່ວງໜ້າແລ້ງນີ້ກໍບໍ່ຄ່ອຍຢູ່ກັນ ຢູ່ໝ່ອງຫັ້ນແດ່ ຢູ່ໝ່ອງນີ້ແດ່ ບໍ່ໄດ້ລວມກັນ. ອັນບໍ່ໄດ້ລວມກັນດູໆນີ້ກໍເປັນເຫດແຫ່ງຄວາມເສື່ອມເດ້ ຍາດໂຍມເຮົາເດີ. ຟັງໄວ້ດີໆວ່າ ຄັນເຮົາບໍ່ລວມກັນດູໆນີ້ ມັນເປັນເຫດຂອງຄວາມເສື່ອມ. ເມື່ອວານນີ້ໄປປະຊຸມສູນພາກ 10 ປະຊຸມປະຈຳປີ ມີຄູບາອາຈານມາໃຫ້ຂໍ້ຄິດເນາະ ມາໃຫ້ຂໍ້ຄິດ ໃຫ້ຂໍ້ອັດຂໍ້ທຳ ໃຫ້ຂໍ້ປະຕິບັດ. ກໍບໍ່ໄດ້ເວົ້າເລື່ອງຢ່າງອື່ນດອກ ເວົ້າເລື່ອງການປົກຄອງ ການສົງເຄາະ ຊຶ່ງທີ່ເວົ້າໆມານີ້ ເຮົາກໍທຳກັນຢູ່ເປັນປະຈຳ ທຳຢູ່ເປັນນິດ ທຳມາຕັ້ງແຕ່ບໍ່ທັນໄດ້ເປັນເຈົ້າອາວາດ. ເລື່ອງຂອງການປົກຄອງ ປົກຄອງພະເນນ ປົກຄອງຍາດໂຍມ. ຍາດໂຍມນັ້ນ ອາດຕະມາພາບປົກຄອງໃນລັກສະນະໃດ? ຍາດໂຍມປົກຄອງໃນລັກສະນະຂອງຄວາມສາມັກຄີຊ່ອຍເຫຼືອກັນ. ອັນນີ້ແຫຼະຄືເຈດຕະນາ ເຈດຕະນາຂອງການປົກຄອງຍາດໂຍມທີ່ເຂົ້າມາສູ່ວັດນະ ໃຫ້ມີຄວາມສາມັກຄີກັນນະ ໃຫ້ມີຄວາມສາມັກຄີ ມີຄວາມເສຍສະຫຼະນະ. ນີ້ຄືຫຼັກການມັນ. ບາດທີນີ້ມັນມີຢູ່ຄັ້ງໜຶ່ງໃນຄັ້ງພຸດທະການ ພະເຈົ້າອາຊາດສັດຕູນະ ຍົກທັບໄປຕີແຄວ້ນວັດຊີ ໄປເທື່ອໃດວ່າຊັ້ນກໍຕີບໍ່ສຳເລັດ ໄປເທື່ອໃດກໍຕີບໍ່ສຳເລັດ. ກໍເລີຍໃຊ້ອາມາດຜູ້ໜຶ່ງເຂົ້າໄປຫາ ເຂົ້າໄປຫາພະພຸດທະເຈົ້າ ແຕ່ບໍ່ໄດ້ເຂົ້າໄປຫາພະພຸດທະເຈົ້າໂດຍຕົງເດ້ ເຂົ້າໄປຖາມພະອານົນກ່ອນ. ພະອານົນຈຶ່ງກາບຮຽນພະພຸດທະອົງ. ຊາວວັດຊີນັ້ນເຂົາຢູ່ດ້ວຍຄວາມມີທຳ ມີທຳ ເອີ້ນວ່າວັດຊີທຳ ວັດຊີທຳ. ອົງສົມເດັດພະສຳມາສຳພຸດທະເຈົ້າຕັດໄວ້ນັ້ນຄືອະປະຫາລິຍະທຳ ອະປະຫາລິຍະທຳເຈັດປະການ. ທຳເປັນໄປເພື່ອຄວາມໄມ່ເສື່ອມ ກໍຄືຄວາມຈະເລີນ. ໜຶ່ງ ໝັ່ນປະຊຸມກັນເນືອງນິດ ໝັ່ນປະຊຸມກັນເນືອງນິດນີ້ແຫຼະ ຈຶ່ງວ່າພວກເຮົານີ້ຕ້ອງຖີ່ມົກຖີ່ໃຈເດ້ ໃນການວ່າເຂົ້າມາປະຊຸມ ຢ່າງໜ້ອຍກໍວັນພະນະ ວັນພະນີ້ ຮູ້ຈັກວ່າວັນພະນະ ໜຶ່ງ ໝັ່ນປະຊຸມກັນເນືອງນິດ. ສາວັດຖີເຂົາຈະປະຊຸມກັນປະຈຳ ເຂົາຈະປະຊຸມກັນປະຈຳ ແລ້ວບາດນີ້ ເມື່ອເຂົາປະຊຸມ ເຂົາກໍປະຊຸມພ້ອມກັນ ເລີກປະຊຸມເຂົາກໍເລີກພ້ອມກັນ ເຂົາມີທຳ ເອີ້ນວ່າວັດຖີທຳເນາະ ວັດຖີທຳ ແລ້ວເຂົາກໍບໍ່ຮື້ບໍ່ຖອນ ບໍ່ເລີກບໍ່ຖອນສິ່ງທີ່ຜູ້ເຖົ້າຜູ້ແກ່ເຮັດໄວ້ ກຳນົດໄວ້ ຜູ້ເຖົ້າຜູ້ແກ່ເຮັດໄວ້ເປັນຂໍ້ ເປັນກົດ ເປັນກະຕິກາ ຢ່າງສິນຫ້າຈັ່ງຊີ້ ກໍມີມາແຕ່ຄັ້ງພຸດທະການ ກ່ອນພະພຸດທະອົງຈະອຸບັດເກີດຂຶ້ນ ກໍບໍ່ເລີກບໍ່ຖອນ ບໍ່ເລີກບໍ່ຖອນ ມີຕັ້ງແຕ່ຕັ້ງໃຈປະພຶດປະຕິບັດຕາມຫຼັກທີ່ມີມາຢູ່ແລ້ວນັ້ນນະ. ຂໍ້ທີສີ່ ຂໍ້ທີຫ້າ ເພິ່ນກໍເຄົາລົບ ເຄົາລົບຜູ້ໃຫຍ່ ຜູ້ໃຫຍ່ກໍຄືພໍ່ ຄືແມ່ ຄືປູ່ ຄືຍ່າ ຄືຕາ ຄືຍາຍ ເຄົາລົບກາບໄຫວ້ສາສະນະວັດຖຸທີ່ມີຢູ່ແລ້ວເນາະ ຄືຢ່າງປະເທດໄທເຮົານີ້ ຄັນລືມມວນທີ່ມັນມີຢູ່ແລ້ວ ຢ່າງພະທາດພະນົມ ພະປະຖົມເຈດີ ຫຼືວ່າພະບໍລົມມະທາດນະຄອນສີຈັ່ງຊີ້ ລືມໄປ ບໍ່ພາກັນກາບ ບໍ່ພາກັນໄຫວ້ ບໍ່ພາກັນເຄົາລົບນົບໄຫວ້ ນັ້ນກໍເປັນລັກສະນະຂອງຄວາມເສື່ອມເດ້ ເປັນລັກສະນະຂອງຄວາມເສື່ອມ. ມີການເຄົາລົບນົບໄຫວ້ສາສະນະວັດຖຸສິ່ງຂອງທີ່ໂບຮານເພິ່ນເຮັດໄວ້ແຕ່ງໄວ້ ມີຢູ່ນັ້ນ ພາກັນກາບ ພາກັນໄຫວ້ ນັ້ນ ສ່ວນນັ້ນກໍຊິເປັນສ່ວນຂອງການເຄົາລົບນັບຖື ຄືວ່າບໍ່ປະຕິເສດນະ ບໍ່ປະຕິເສດພໍ່ແມ່ ພໍ່ແມ່ເພິ່ນເຮັດໄວ້ ປູ່ຍ່າຕາຍາຍເພິ່ນເຮັດໄວ້ ບໍ່ປະຕິເສດຂອງເພິ່ນ ບໍ່ປະຕິເສດວ່າອັນນັ້ນມັນລ້າສະໄໝ ອັນນີ້ມັນໃຊ້ບໍ່ໄດ້ ໃຫ້ເບິ່ງສາກ່ອນ ໃຫ້ພິຈາລະນາສາກ່ອນວ່າ ສິ່ງທີ່ເພິ່ນວ່າໄວ້ ເພິ່ນບອກໄວ້ນັ້ນ ມັນມີເຫດມີຜົນຈັ່ງໃດ? ບາງຄັ້ງ ບາງເທື່ອ ບາງທີ ມັນກໍມີເຫດມີຜົນຢູ່ເດ້ ມີເຫດມີຜົນຢູ່. ຢ່າງສົມມຸດວ່າເພິ່ນບອກວ່າ ຄັນຊິສ້າງສາລາກັບໂບດນີ້ ຢ່າເຮັດໃຫ້ສາລາມັນສູງກວ່າໂບດ ມັນສູງກວ່າໂບດ ຫຼືເງົາຂອງສາລາທັບໂບດ. ຄວາມໝາຍຂອງເພິ່ນ ຄວາມໝາຍຂອງເພິ່ນ ເພິ່ນບອກວ່າ ຖ້າພະຢູ່ໃນວັດນັ້ນ ພະຢູ່ໃນວັດນັ້ນ ມັນຊິບໍ່ເຄົາລົບ ບໍ່ເຄົາລົບຜູ້ໃຫຍ່ ບໍ່ເຄົາລົບພໍ່ ບໍ່ເຄົາລົບແມ່. ອັນນີ້ຄວາມໝາຍຂອງເພິ່ນອະທິບາຍໄວ້. ແຕ່ເຮົາເບິ່ງເຂົ້າໄປອີກ ເບິ່ງຕໍ່ຍອດຈາກຄຳຂອງໂບລານເພິ່ນວ່າໄວ້ ຖ້າເງົາສາລາໄປທັບໂບດ ມັນບຽດບັງ ບຽດບັງທັດສະນີຍະພາບ ເຮັດໃຫ້ໂບດນັ້ນບໍ່ເດັ່ນ ເຮັດໃຫ້ໂບດນັ້ນບໍ່ເດັ່ນ. ຖ້າໂບດນັ້ນຫຍັບອອກໄປອີກ ບໍ່ໃຫ້ເງົາຂອງສາລານັ້ນມັນທັບ ບາດໂບດມັນກໍຊິຮູ້ສຶກໂດດເດັ່ນຂຶ້ນມາ ໂດດເດັ່ນຂຶ້ນມາ. ອັນນີ້ເຮົາບໍ່ໄປເພີກຖອນ ບໍ່ໄປເພີກຖອນຄຳທີ່ໂບລານເພິ່ນວ່າໄວ້ ແຕ່ເຮົາມາເພີ່ມເຕີມໃນຂອງທີ່ມີຢູ່ແລ້ວ ເຮັດໃຫ້ມັນດີມັນເດັ່ນຂຶ້ນມາ. ທີ່ຢູ່ທີ່ອາໄສເຮົາຄືກັນ ຢ່າພາກັນກຽດ ຢ່າພາກັນຊັງ. ບາງຄົນກໍຈົ່ມວ່າຢູ່ປະເທດໄທ ມັນເປັນຈັ່ງຊັ້ນຈັ່ງຊີ້ ຊິໜີໄປຢູ່ເມືອງນອກ. ບາງຄົນກໍຈົ່ມຈັ່ງຊັ້ນນະ ໃຫ້ພູມໃຈ ພູມໃຈໃນຖິ່ນທີ່ຢູ່ຂອງເຈົ້າຂອງ ຖິ່ນທີ່ຢູ່ຂອງເຈົ້າຂອງ ເຈົ້າຂອງເຄີຍຢູ່ເຄີຍອາໄສ ພໍ່ແມ່ໄດ້ເພິ່ງພາອາໄສຢູ່ມາແຕ່ໂບລຳໂບລານ. ເຮົາກໍພາກັນຮັກສາ ຍິນດີມັນ ຍິນດີໃນປະເທດຂອງເຈົ້າຂອງ ຍິນດີໃນປະເທດທີ່ຢູ່ທີ່ອາໄສ, ຢ່າຊິໄປວ່າປະເທດໄທເຮົາມັນຕົກຕ່ຳຈັ່ງຊັ້ນຈັ່ງຊີ້ ຢ່າໄປວ່າ. ຈິງແລ້ວມັນບໍ່ໄດ້ຕົກໄດ້ຕ່ຳໄປໃສດອກ, ປະເທດໄທເຮົານີ້ມັນເປັນປະເທດທີ່ອຸດົມສົມບູນ ມີເບິດທຸກຢ່າງ. ຄັນວ່າຝົນວ່າຊັ້ນກໍມີມາຕາມລະດູການ, ຄັນວ່າແລ້ງວ່າຊັ້ນກໍພໍໄດ້ຢູ່ໄດ້ກິນຢູ່, ຄັນວ່າໜາວວ່າຊັ້ນກໍພໍທົນໄດ້ ຈັ່ງຊີ້ນະ. ມັນເປັນປະເທດທີ່ເໝາະສົມຂອງກະເສດຕະກອນ. ບໍ່ດູຖູກ ບໍ່ຢຽດຫຍາມທີ່ຢູ່ທີ່ອາໄສຂອງເຈົ້າຂອງ ແລະກໍຕັ້ງໃຈຢູ່ສະເໝີ, ຕັ້ງໃຈຢູ່ສະເໝີວ່າຂໍໃຫ້ໄດ້ພົບໄດ້ພໍ້, ຂໍໃຫ້ໄດ້ພົບໄດ້ພໍ້ຜູ້ເພິ່ນປະພຶດດີປະຕິບັດຊອບ ຫຼືວ່າພົບພະອະລະຫັນ ໄດ້ສົນທະນາທຳ ໄດ້ໃຫ້ທານ. ຖ້າທຳເຫຼົ່ານີ້ ຖ້າມັນມີຢູ່ໃນຊຸມຊົນໃດວ່າຊັ້ນ ຊຸມຊົນນັ້ນຈະມີຄວາມສາມັກຄີເກີດຂຶ້ນ. ເມື່ອມີຄວາມສາມັກຄີເກີດຂຶ້ນແລ້ວ ຂ້າສຶກສັດຕູນີ້ ຂ້າສຶກສັດຕູນີ້ ຈະທຳລາຍບໍ່ໄດ້ເລີຍ ທຳລາຍບໍ່ໄດ້ເລີຍ. ຢ່າງດຽວນີ້ລະ ຢ່າງດຽວນີ້ກໍມີຂ່າວເນາະ ມີຂ່າວ ມີຂ່າວຢູ່ກ່ຽວກັບປະເທດໄທເຮົາກັບປະເທດກຳປູເຈຍ. ປະເທດໄທເຮົາກັບປະເທດກຳປູເຈຍ ຖ້າມີຫຼັກທຳທີ່ວ່າມານີ້ເຈັດປະການນີ້ ໃຜເຮັດຫຍັງບໍ່ໄດ້ ໃຜເຮັດຫຍັງບໍ່ໄດ້. ເພາະມັນຫຍັງ? ເພາະມັນປະຊຸມກັນເດ້. ອັນປະຊຸມກັນແລ້ວ ມັນປະຊຸມກັນແລ້ວ ເວົ້າໄປຄົນລະທິດ ເວົ້າໄປຄົນລະທາງ ຄືຄວາມແຕກແຍກ. ພະເຈົ້າອະຊາດສັດຕູກໍສົ່ງວັດສະການພາມເຂົ້າມາ, ວັດສະການພາມເຂົ້າມາກໍມາກາບທູນຖາມພະອານົນ, ອານົນກາບທູນຖາມພະພຸດທະອົງ, ພະພຸດທະອົງກໍບອກເຖິງທຳ ຄືຄວາມຈະເລີນ, ເຮັດຈັ່ງຊີ້ມັນຊິຈະເລີນ ເຮັດຈັ່ງຊີ້ມັນຊິເສື່ອມ. ວັດສະການພາມກັບໄປ ໄປວາງແຜນ ວາງແຜນກັບພະເຈົ້າອະຊາດສັດຕູວ່າຈະເຂົ້າມາຕີແຂວ້ນວັດຊີໄດ້ຈັ່ງໃດ. ອະຊາດສັດຕູນີ້ຢູ່ເມືອງລາຊະຄຶເນາະ, ເປັນລູກຂອງພະເຈົ້າພິມພິສານ, ເປັນບຸດຂອງພະເຈົ້າພິມພິສານ. ກໍເລີຍວາງແຜນ ວາງແຜນວ່າໃຫ້ເຂົາແຕກຄວາມສາມັກຄີ ກໍຄືເຂົ້າມາຍຸແຍ່ເຈົ້າຊາຍຕ່າງໆໃນແຂວ້ນວັດຊີນັ້ນນະ. ຄົນເຄີຍປະຊຸມກັນກໍບໍ່ປະຊຸມແລ້ວບາດນີ້, ເຄີຍພ້ອມພຽງກັນກໍບໍ່ພ້ອມພຽງ, ແມ່ນເວົ້າຖືກຢູ່ກໍບໍ່ເຊື່ອ. ເພາະຫຍັງ? ເພາະມັນຖືກຍຸແຍ່ແລ້ວ, ຍຸແຍງຕະແຄງດົ້ວ. ພໍມັນແຕກແຍກກັນຈັ່ງຊັ້ນແລ້ວ ເຄີຍປະຊຸມກັນກໍບໍ່ປະຊຸມ, ເຄີຍພ້ອມພຽງກັນກໍບໍ່ພ້ອມພຽງກັນ, ເຄີຍເຄົາລົບຜູ້ໃຫຍ່ວ່າຊັ້ນ ກໍບໍ່ເຄົາລົບກັນ. ບັນຍັດທີ່ພໍ່ແມ່ປູ່ຍ່າຕາຍາຍເພິ່ນເຮັດໄວ້ ກໍໄປເລີກໄປຖອນຂອງເພິ່ນ ວ່າມັນລ້າສະໄໝແລ້ວ ບໍ່ເຮັດນຳທຳຕາມ ຈັ່ງຊີ້ນະ, ບໍ່ເຮັດນຳທຳຕາມ ແລ້ວກໍບໍ່ຍິນດີ ບໍ່ຍິນດີໃນສິ່ງທີ່ມີຢູ່. ແຜ່ນດິນນັ້ນກໍຢາກແຍກກັນ ຢາກແຍກກັນ, ບໍ່ຢາກເປັນກຸ່ມ ບໍ່ຢາກເປັນກ້ອນ, ແຕກຄວາມສາມັກຄີ, ແລ້ວກໍບໍ່ປາດຖະໜາຈະພໍ້ກັບພະອະລະຫັນ. ເພາະຫຍັງ? ເພາະເຂົາຍຸແຍງແຂ້ງ ເຂົາຍຸແຍງໃຫ້ແຕກແຍກກັນແລ້ວ ວ່າເນາະ, ເຂົາຍຸແຍງແຜນຂອງເຂົາ. ບາດທີນີ້ກໍພະເຈົ້າອະຊາດສັດຕູກໍຍົກທັບມາຕີແຂວ້ນວັດຊີໄດ້ສຳເລັດ. ເພາະຫຍັງ? ເພາະຂາດທຳ, ເພາະຂາດທຳ. ວັດຊີທຳທີ່ເຄີຍມີມາເຈັດປະການທີ່ປູ່ຍ່າຕາຍາຍເຄີຍເຮັດມາທຳມານັ້ນ ບໍ່ເຮັດບໍ່ທຳ, ບໍ່ເຮັດບໍ່ທຳ ມັນກໍເລີຍເສື່ອມໄປ. ພວກເຮົາຄືກັນເດ້ ພວກເຮົາຄືກັນ. ຂໍ້ວັດຂໍ້ປະຕິບັດຂອງວັດປ່າໜອງໄຮນີ້ ມັນຊັດເຈນເດ້ ມັນຊັດເຈນ. ອາດຕະມາພາບພາເຮັດມານີ້ ມັນຊັດເຈນມາກເລີຍ ເຮັດຊັດເຈນ ຊັດເຈນ. ຊັດເຈນຈັ່ງໃດວ່າຊັ້ນ? ບໍ່ສູບບຸຫຼີ່ ບໍ່ຖືເງິນ, ບໍ່ແມ່ນບໍ່ຮັບເງິນເດ້, ບໍ່ຖືເງິນ. ບໍ່ຖືເງິນຄືຍາດໂຍມເອົາມາຖວາຍຈັ່ງຊີ້ລະ, ເຮົາກໍຊິມອງແຕ່ປະໂຫຍດ ຢ່າງເອົາມາຖວາຍໄວ້ວ່າຊິເຮັດຖະໜົນຄອນກຣີດຈັ່ງຊີ້ ກໍເຫັນປະໂຫຍດກໍຄືຄອນກຣີດ ຫຼື ລາດຢາງຈັ່ງຊີ້. ນັ້ນ ບໍ່ມີຂອງເປັນຂອງສ່ວນຕົວ, ພະເນນກໍບໍ່ໃຫ້ມີ ບໍ່ໃຫ້ມີ ບໍ່ໃຫ້ມີນັ້ນ ມັນເປັນການບຽດບັງຊັບສິນຂອງເຂົາ ບໍ່ ມັນເປັນການເອົາອັດຕາຕົວຕົນອອກຈາກພະຈາກເນນ ໃຫ້ພະເນນນັບຖືເອົາພະພຸດພະທຳພະສົງ ຖືເອົາພະທຳວິໄນ. ສ່ວນຫຼວງພໍ່ນັ້ນ ມັນເປັນເຈົ້າອາວາດ ຫຼວງພໍ່ເປັນເຈົ້າອາວາດ ຫຼວງພໍ່ກໍຕ້ອງມີບັນຊີ ບັນຊີເປັນຂອງຫຼວງພໍ່ນັ້ນ ເພື່ອໃຊ້ຈ່າຍ ໃຊ້ຈ່າຍຢູ່ໃນວັດເຮົານີ້ລະ. ບັນຊີທີ່ໂອນ ໂຍມໂອນເຂົ້າມາ ອາດຕະມາພາບບໍ່ເອົາໄວ້ ໄມ່ຄິດວ່າເປັນຂອງຕົວເອງຕັ້ງແຕ່ທີແລກ ເປີດໄວ້ໃຫ້ມັນຖືກຕ້ອງຊື່ໆ ບໍ່ໄດ້ຄິດວ່າເປັນຂອງເຈົ້າຂອງ ມີແຕ່ເປັນຂອງໝູ່ ມີແຕ່ເປັນຂອງສ່ວນລວມໃນວັດນີ້ລະ ບໍ່ໄດ້ເປັນວັດອື່ນເດ້ ໃນວັດເຮົານີ້ລະ. ສຳລັບຍາດໂຍມ ສຳລັບຍາດໂຍມນັ້ນ ຫຼວງພໍ່ກໍເວົ້າຢູ່ເປັນປະຈຳ ເວົ້າຢູ່ເປັນນິດ ໃຫ້ສາມັກຄີກັນເດີ ເຫັນບໍ່? ໃຫ້ສາມັກຄີກັນ ໃຫ້ເຄົາລົບກັນ ເວົ້າຢູ່ເປັນນິດເດ້ ບໍ່ແມ່ນວ່າບໍ່ເວົ້າ ເວົ້າຢູ່ເລື້ອຍໆ. ຄັນເຮົາຊິເຮັດໃຫ້ມັນຈະເລີນຕໍ່ໄປ ບໍ່ໃຫ້ມັນເສື່ອມລົງໄປອີກ ກໍຕ້ອງຮັກສາຄຳເວົ້າຂອງຫຼວງພໍ່ ຕ້ອງປະພຶດປະຕິບັດຕາມນັ້ນ ຄືທຳໜ້າທີ່ຂອງໃຜຂອງມັນໃຫ້ມັນດີ ໃຫ້ມັນດີ. ຄັນເຂົ້າມາໃນວັດນະ ຊິບໍ່ມີຂອງຜູ້ນັ້ນ ຊິບໍ່ມີຂອງຜູ້ນີ້ ຊິເປັນຂອງສ່ວນລວມ. ຄັນເຂົ້າມາໃນວັດແລ້ວເດ້ ຊິບໍ່ເປັນຂອງນາຍ ກ ຊິບໍ່ເປັນຂອງນາຍ ງ ຊິບໍ່ເປັນຂອງນາຍ ຄ ຊິເປັນຂອງສ່ວນລວມ. ມັນເປັນສ່ວນລວມແລ້ວ ທີນີ້ເອົາມາຖວາຍພະ ຢ່າງອາຫານທີ່ວາງໆໄວ້ນີ້ນະ ກໍເປັນຂອງສ່ວນລວມຄືກັນເດ້ ບໍ່ໄດ້ໃຫ້ແຕ່ອາດຕະມາພາບ ໃຫ້ຄິດຈັ່ງຊັ້ນ ຄິດວ່າເປັນຂອງສ່ວນລວມ ຖວາຍແກ່ສົງຈັ່ງຊີ້ນະ. ອາດຕະມາພາບເໝືອນກັນເດ້ ແມ້ຍາດໂຍມຈະເອົາມາໃຫ້ອາດຕະມາພາບຜູ້ດຽວ ຜູ້ດຽວ ອາດຕະມາພາບກໍບໍ່ຄິດວ່າເປັນຂອງເຈົ້າຂອງ ຊິເອົາແຕ່ປະໂຫຍດທີ່ສະເພາະເອົາໄດ້ ຄືຄັນແມ່ນອາຫານ ກໍເອົາແຕ່ພໍฉัນໄດ້ ພໍฉัນໄດ້ ບາງຄັ້ງກໍຍັງฉัນບໍ່ເບິດຊ້ຳ ແນ່ ຖ້າເປັນອາຫານ ແບ່ງປັນໄປໃຫ້ແກ່ພະພິກສຸສາມະເນນ ເຫຼືອຈາກພະພິກສຸສາມະເນນ ກໍຈະໄປຮອດຍາດຮອດໂຍມ ຍາດໂຍມເຮົາກໍແບ່ງກັນ ບາດນີ້ແບ່ງກັນ ກໍຄືມີທຳ ມີທຳແນວນີ້ນະ ມີທຳແນວນີ້ ເຮົາຊິມີແຕ່ຄວາມຈະເລີນເດ້ບາດນີ້ ມີແຕ່ຄວາມຈະເລີນ. ຍາດຕິພີ່ນ້ອງມາຈາກທາງອື່ນ ມາແລ້ວກໍຢາກມາ ມາແລ້ວກໍຢາກມາ. ໂອ້ຍ ໄປວັດປ່າໜອງໄຮ ຈະແມ່ນອຸດົມສົມບູນ ຈະແມ່ນຍາດໂຍມເພິ່ນຕ້ອນຮັບປາໄສດີ ຕ້ອນຮັບປາໄສດີ ແລ້ວກໍມີມິດໄມຕີອັນດີ ເວົ້າຈາກະມ່ວນ ເວົ້າຈາກະມ່ວນນີ້ກໍຄືບໍ່ແມ່ນວ່າເສແສ້ງແກ້ງເວົ້າເດ້ ເຮົາຕັ້ງເວົ້າແນວນັ້ນ ຄິດ ຫຼືວ່າພິກແພງເອົາ. ຄຳເວົ້າບໍ່ມ່ວນນັ້ນ ບໍ່ມີຜູ້ໃດຕ້ອງການດອກ. ຄັນຊິເວົ້າອອກມາຕາມກິເລດເຈົ້າຂອງນັ້ນບໍ ມັນບໍ່ມ່ວນ ບໍ່ເປັນຕາຟັງດອກ. ແຕ່ເຮົາກໍຕ້ອງເຮັດເດ້ ເຮັດຈັ່ງໃດ ເຮັດໃຫ້ມັນໜ້າຟັງ ເຮັດໃຫ້ມັນໜ້າຟັງ. ຢ່າງບາງຄັ້ງເທື່ອເຮົາໄປເວົ້າ ເພິ່ນເວົ້າດີໆ ເຮົາໄປຟັງເນາະ ຄູບາອາຈານເພິ່ນບັນຍາຍທຳ ເວົ້າດີໆ ແຕ່ສຽງມັນດັງເກີນໄປ ສຽງມັນດັງ ມັນກະແທກບໍ່ໄດ້ ບໍ່ເປັນຕາຟັງ ແຕ່ໃຈຄວາມມັນດີໆນະ ເຫັນບໍ່? ກໍເອົາຄວາມພໍດີນັ້ນລະ ເອົາຄວາມພໍດີໃສ່ວັດໃສ່ວາ ຄວາມເສື່ອມມັນກໍຈະບໍ່ເກີດຂຶ້ນກັບເຮົາ. ຢ່າງປະເທດໄທເຮົາຈັ່ງຊີ້ລະ ປະເທດໄທ ຄັນປະຊຸມກັນກໍເວົ້າໃຫ້ມັນຄືກັນ ບໍ່ແມ່ນວ່າຂັດແຍ່ງກັນ. ຄັນຂັດແຍ່ງກັນລະ ບາດນີ້ກໍຍຸແຍ່ ຍຸແຍ່ງຕະແຄງຮົ້ວໃຫ້ທະເລາະກັນ. ກຸ່ມນັ້ນບໍ່ຖືກໃຈກຸ່ມນີ້ ກຸ່ມນີ້ບໍ່ຖືກໃຈກຸ່ມນັ້ນ ແພ້ຂະເໝນ ແພ້ກຳປູເຈຍ. ເປັນຫຍັງຈຶ່ງແພ້? ເພາະວ່າຂາດຄວາມສາມັກຄີ ບໍ່ເຄົາລົບ ບໍ່ເຄົາລົບຜູ້ຫຼັກຜູ້ໃຫຍ່ ບໍ່ເຄົາລົບກົດກະຕິກາທີ່ເພິ່ນວາງໄວ້. ສຳລັບພະພິກສຸສາມະເນນ ຫຼືວ່າສຳລັບພະພິກສຸ ອົງສົມເດັດພະສຳມາສຳພຸດທະເຈົ້າເພິ່ນກໍຕັດໄວ້ຄືກັນເດ້ ຂໍ້ດຽວນີ້ກໍບໍ່ເສື່ອມແລ້ວ ເພິ່ນວ່າ ໜຶ່ງ ໝັ່ນປະຊຸມກັນເນືອງນິດ ເມື່ອປະຊຸມພ້ອມພຽງກັນປະຊຸມ, ເມື່ອເລີກປະຊຸມພ້ອມພຽງກັນເລີກ. ຮ່ວມກັນທຳກິດທີ່ສົງຈະພຶງທຳ. ໄມ່ບັນຍັດສິ່ງທີ່ພະພຸດທະເຈົ້າໄມ່ໄດ້ບັນຍັດໄວ້, ໄມ່ເລີກຖອນຂໍ້ທີ່ພະພຸດທະອົງຊົງບັນຍັດໄວ້ແລ້ວ. ພິກສຸເຫຼົ່າໃດເປັນຜູ້ໃຫຍ່ເປັນປະທານໃນສົງ, ເຄົາລົບພິກສຸເຫຼົ່ານັ້ນ, ເຊື່ອຟັງຖ້ອຍຄຳຂອງທ່ານ, ຍິນດີໃນເສນາສະນະອັນທ່ານຈັດໄວ້ໃຫ້ແລ້ວຢ່າງໃດ. ເພິ່ງຕັ້ງໃຈຢູ່ວ່າ ເພື່ອນພິກສຸສາມະເນນຊຶ່ງເປັນຜູ້ມີສິນ ທີ່ຍັງໄມ່ມາ ຂໍໃຫ້ມາ, ທີ່ມາແລ້ວຂໍໃຫ້ຢູ່ເປັນສຸກ. ນີ້ຄືຄວາມຈະເລີນຂອງພະເດ້, ຄວາມຈະເລີນຂອງວັດຂອງວາ. ອາດຕະມາພາບນັ້ນມີຢູ່ວ່າແມ່ນທຸກຂໍ້ເດ້, ທຸກຂໍ້ເລີຍລະ. ເອົ້າ ທີ່ວ່າມານີ້ທຸກຂໍ້ເລີຍ. ແມ້ເຮົາຊິເປັນພະເຖລະ, ເປັນພະເຖລະ 30 ກວ່າພັນສາ ຊິ 40 ພັນສາ, ແຕ່ກໍຍັງເຄົາລົບກາບໄຫວ້ຄູບາອາຈານຢູ່ສະເໝີ. ເໜືອກວ່າເຮົາຂຶ້ນໄປ ແມ້ບວດກ່ອນເຮົາມື້ດຽວ ຫຼືວ່າຊົ່ວໂມງດຽວ, ເຮົາກໍຍັງຖືວ່າເປັນຄູເປັນອາຈານຢູ່. ຄັນຈັ່ງຊັ້ນມັນຊິເສື່ອມບໍ່? ມັນບໍ່ມີດອກຄວາມເສື່ອມ. ນັ້ນ ເປັນຈັ່ງຊັ້ນເດີ. ຕ້ອງເຂົ້າໃຈ, ຕ້ອງເຂົ້າໃຈ. ຢ່າງເພື່ອນພິກສຸສາມະເນນ ຜູ້ເປັນຜູ້ມີສິນ ຂໍໃຫ້ມາ, ມາແລ້ວຂໍໃຫ້ຢູ່ເປັນສຸກ. ນີ້ຄືພະອາຈານ, ອາຈານໜຸ່ມເນາະ, ເພິ່ນມາພັກນຳ, ເພິ່ນມາພັກນຳນີ້ ເຮົາຍິນດີເດ້, ເຮົາຍິນດີ, ຍິນດີໃຫ້ມາ, ມາແລ້ວໃຫ້ເພິ່ນຢູ່ເປັນສຸກ, ໃຫ້ເພິ່ນຢູ່ສະບາຍ, ໃຫ້ເພິ່ນຢູ່ເປັນສຸກ. ເຫັນເພິ່ນຢູ່ໄດ້ ອາດຕະມາພາບພູມໃຈເດ້, ພູມໃຈ. ຖ້າອົງໃດມາແລ້ວ ບາດອົງໃດມາ, ມາແລ້ວກໍໜີ, ຢູ່ແລ້ວກໍຍັງໜີຢູ່ອີກນີ້ ບໍ່ສະບາຍໃຈ, ບໍ່ສະບາຍໃຈ. ມັນບໍ່ເປັນສຸກເພາະອີ່ຫຍັງ? ເພາະອາດຕະມາພາບບໍ່ສົງເຄາະ ບໍ່ອະນຸເຄາະບໍ? ຫຼືວ່າເປັນເພາະວັດເພາະວາບໍ? ແຕ່ວ່າເບິ່ງແລ້ວມັນບໍ່ແມ່ນ, ບໍ່ແມ່ນ. ທີ່ໜີໄປນີ້ບໍ່ກ່ຽວກັບວັດ, ທີ່ໜີໄປບໍ່ໄດ້ກ່ຽວກັບອາດຕະມາ. ເພາະອາດຕະມາພາບສະໝ່ຳສະເໝີທຳ, ສະໝ່ຳສະເໝີກັບຍາດກັບໂຍມມາ. ບໍ່ມີລຳອຽງ, ບໍ່ມີລຳອຽງວ່າຜູ້ນັ້ນຖືກ ຜູ້ນີ້ຜິດ, ຜູ້ນັ້ນດີ ຜູ້ນີ້ບໍ່ດີ, ບໍ່ແມ່ນ. ທຸກຄົນມັນຈະມີດີ, ທຸກຄົນມັນຈະມີດີ. ເອົາດີນັ້ນລະມາໂຊກັນ, ຢ່າຊິເອົາຂອງຮ້າຍມາໂຊກັນນະ, ຢ່າຊິເອົາຂອງຮ້າຍມາໂຊກັນ. ສ່ວນມາກກໍຄິດບໍ່ຖືກ, ຂຽນບໍ່ຖືກ, ຄິດບໍ່ຖືກນະ ພາດໂລດເດ້. ພາດຈາກຄຸນງາມຄວາມດີ, ຄິດບໍ່ຖືກ. ຢ່າງໂຍມມາວັດນະ ຄິດວ່າ ຄັນນາຍກໍມາ ຂ້ອຍບໍ່ໄປ, ພາດໂລດເດ້, ພາດຈາກຄຸນງາມຄວາມດີໂລດ. ນາຍກໍມາ ຂ້ອຍບໍ່ໄປ, ຂ້ອຍບໍ່ມັກນາຍກໍ. ຢ່າຊິມາຫານາຍກໍ, ໃຫ້ມາຫາອາຈານສໍນີ້, ໃຫ້ມາຫາອາຈານສໍນີ້ ຄືມາຫາຫຼວງພໍ່. ມາຫາຫຼວງພໍ່ນີ້, ຫຼວງພໍ່, ຂ້ອຍໄປຫາຫຼວງພໍ່ເດີ, ແມ່ນເຈົ້າຊິດີຫຼືບໍ່ດີກໍເລື່ອງຂອງເຈົ້າ, ຂ້ອຍໄປຫາວັດ, ຂ້ອຍໄປວັດ, ຂ້ອຍໄປຟັງທຳຈາກຫຼວງພໍ່ ຈັ່ງຊີ້ເປັນຕົ້ນນະ. ບາດນີ້ຄັນຜູ້ບໍ່ຢູ່ນີ້ ອາດຕະມາພາບມອງເຫັນແລ້ວວ່າ ມັນເປັນນຳໂຕເອງ, ມັນເປັນນຳໂຕຂອງພະຮູບນັ້ນ, ເປັນຂອງໂຍມລູກຄົນນັ້ນ. ບໍ່ໄດ້ກ່ຽວກັບຫຼວງພໍ່, ບໍ່ໄດ້ກ່ຽວກັບວັດເລີຍ, ເພາະວ່າວັດເຮົານີ້ ມັນຮູ້ສຶກວ່າມັນພຽບພ້ອມເບິດທຸກຢ່າງ, ນ້ຳໃນຟືນໄຟ ທີ່ຢູ່ທີ່ອາໄສກໍພໍນອນໄດ້, ອາຫານການກິນຖ້າບໍ່ພໍ ຫຼວງພໍ່ຫາມາໄວ້. ໄມ່ມີອະໄລທີ່ຫຼວງພໍ່ບົກຜ່ອງ, ຫຼວງພໍ່ໄມ່ໄດ້ບົກຜ່ອງ. ແຕ່ສ່ວນທີ່ບົກຜ່ອງນັ້ນຄືສ່ວນຂອງຈິດໃຈຂອງແຕ່ລະຄົນ, ແຕ່ລະທ່ານ, ແຕ່ລະຄົນ. ຢ່າງຍາດໂຍມຈັ່ງຊີ້ລະ, ໂອ້ ໄປແລ້ວ ມາແລ້ວກໍບໍ່ຢາກມາອີກເລີຍ. ມັນບໍ່ກ່ຽວກັບວັດ, ບໍ່ໄດ້ກ່ຽວກັບຫຼວງພໍ່, ມັນກ່ຽວກັບຈິດໃຈຂອງເຮົາ ວາງບໍ່ເປັນ, ວາງຈິດວາງໃຈບໍ່ເປັນ. ຄັນວາງຈິດວາງໃຈເປັນນະ ໂອ້ ຢູ່ໃສກໍສະບາຍ, ຢູ່ໃສກໍສະບາຍ, ເພາະວ່າໃຈເຮົານີ້ມັນກໍຢູ່ນຳເຮົາ, ໃຈເຮົາຢູ່ນຳເຮົາ, ກາຍຢູ່ນຳເຮົາ, ໃຈຢູ່ນຳເຮົາ. ກາຍ ວາຈາ ໃຈ ເຮົາຕ້ອງເບິ່ງໃຈເຮົາເຈົ້າຂອງ. ຢ່າງປະຕິບັດພາວະນາ ພາວະນາ ໂອ້ຍ ພາວະນາຢູ່ຫັ້ນບໍ່ສຳບາຍ ຢູ່ນີ້ບໍ່ສຳບາຍ ບໍ່ແມ່ນ ເຮັດບໍ່ຫຼາຍ. ຄັນເຮັດຫຼາຍນີ້ ສຽງຍັງບໍ່ເຂົ້າເລີຍ ສຽງທີ່ຄົນເວົ້າກັນ ສຽງທີ່ຄົນຂັບລົດປືດປາດຈັ່ງຊັ້ນຈັ່ງຊີ້ ບໍ່ໄດ້ລົບກວນເຮົາດອກ ຄັນເຮົາເຮັດຫຼາຍ. ຄັນເຮັດໜ້ອຍມັນນັ້ນໄປລົບກວນເຂົາຈັ່ງຊີ້ນະ. ອັນນັ້ນມື້ນີ້ ເຊົ້າມື້ນີ້ກໍເລີຍມີຂໍ້ຄິດ ເນື່ອງຈາກເມື່ອວານໄປປະຊຸມ ໄປປະຊຸມກໍເລີຍໄປເຫັນ ໄປໄດ້ຂໍ້ຄິດມາ ໄປໄດ້ຂໍ້ຄິດມາ ການປະຊຸມກໍພ້ອມກັນປະຊຸມນີ້ມັນເປັນຄວາມຈະເລີນ ພ້ອມກັນປະຊຸມ ເລີກປະຊຸມກໍພ້ອມກັນເລີກ ມັນກໍເປັນຄວາມຈະເລີນ. ແຕ່ວ່າສ່ວນໜຶ່ງກໍເລີກໄປກ່ອນເນາະ ເລີກໄປກ່ອນ. ເຮົາຊິມອງວ່າຈັ່ງໃດ? ເຮົາຊິມອງວ່າຄູບາອາຈານຍັງຢູ່ນີ້ ເຮົາຈະບໍ່ເລີກນີ້ ເຮົາຊິມອງແຄ່ນັ້ນລະ ມອງແຄ່ວ່າຄູບາອາຈານເພິ່ນຍັງຢູ່ ເພິ່ນແຮ່ງເຖົ້າກວ່າເຮົາຈັ່ງຊີ້ນະ. ນີ້ຄືຄວາມຈະເລີນເດ້ ຄວາມຈະເລີນ ຄວາມຈະເລີນກໍຢູ່ກັບຄວາມເສື່ອມ ເສື່ອມກໍຢູ່ກັບຄວາມຈະເລີນ. ເຮົາກໍຕ້ອງເບິ່ງ ຕົວໃດມັນເສື່ອມຢ່າພາກັນເຮັດ ຕົວໃດມັນຈະເລີນໃຫ້ພາກັນທຳ ໃຫ້ພາກັນທຳ ທຳຢູ່ເປັນນິດ ດຽວກໍເຫັນເອງດອກ ຄວາມຈະເລີນຮຸ່ງເຮືອງໃນສິນໃນທຳ. ເພາະສະນັ້ນ ບັດນີ້ກໍຂໍຄວາມສຸກຄວາມຈະເລີນຈົ່ງເກີດມີກັບຜູ້ຊົມຜູ້ຟັງ ຈົ່ງທຸກທ່ານທຸກຄົນເທີ້ນ.